ໝໍກໜໍ່ໄມ້ສົ້ມໃສ່ໄກ່ຄັບມື້ນີ້ ເຊົ້ານີ້. ຂົ້ວໃຫ້ນ້ຳແຫ້ງໆ ສາກ່ອນ ເຮົາຕຳເຄື່ອງ ຂ່າ ຕະໄຄ ພິກ ກະທຽມ ຫອມ ໃສ່ລົງໄປ. ເຕີມນ້ຳລົງໄປພໍໄດ້ສົດ. ຜັກເຮົາ ຜັກຊີ ອີ່ຕູ່ ຕົ້ນຫອມສົດ ມີແຕ່ໂລຍ. ດຽວໄກ່ເປື່ອຍສາກ່ອນ. ຕຳບັກຖົ່ວເນາະມື້ນີ້ເນາະ. ໂອເຄ ລໍສັກພັກ ປິດຝາໄວ້ກ່ອນ.